गायक कुलमणि सेठी और दनेई सेठी गाया को जाउछन जे को भजन आंड जना इंग्लिश भीतर बाड़े दूची ना भजन खाली भजन तापरे परे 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 जहाँ हैला हैला छांद को छांद चंपू को चंपू जहाँ कहबे आपण करिया छांद चंपू जहाँ कहबे आपण करिया ताले जीवा गायक ए एमिति पिंथंती केमिति आउ एंति को मदुआंग भलिया पिंथंती एंति गोटे पिंथंती पिंधुना नाई एटा चलिबो एंति केंति गोटे बेकर बांधी की नाई एटा माइकिना भलिया होय अछि मु एबे कर तू खाली देख देख चामर खसई देली हानिरा लगी तीरे नीलाचल रे आहा घर जुछि बड़ दंड आहा घर जुछि बड़ दंड हाँ घर जुछि बड़ दंड এই ভক্ত মেলরে নীলা লাগি आज्ञा मद बाउली रे छाड़ी देकी चाबिटा बोधे दुकान आसिली मद दुकान मोर तो मन पड़ू ना कौन करी मो कबाट मो घर मु भांगी ना गाँ लोक आसी भांगी मु भांगी भितर बस जहाँ हम हम कौन हाँ भितर बस देखा कबाटा दे दे बापन हाँ ए थर पड़ा खिड़की से जुआ जाऊँ जाओ आसिले बाड़े धर धर कर खोलि आपन जाओ आसिकी पहुँची गली ना से काली आसबार थिला सी यदि जानीदेवे मु घरे नहीं बोली मत चेची पकई जाओ मु आगतर आसी चेरी जाऊँ घर को घरे जाकि शोथी से आसबे जिते बेले देखीदे मु घरे अच्छी किसी कहबेनी तेबे मु जाऊँ ताले घर को ए सुमी सुमी ए शांति आपण हां हां टिके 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 एकी शांति मारली हां हां ओली अल्ला मा सुमी शांति अरे तू कुआडे जाइथिलु नाइ म शांति घरे एमिति माई पिछोटा केते समय बसी था बसी बसी बिरक्त लागिथिला सेथि पई 4 दिन पई टिके बापर को जाइथिली त माने तू बाप घर को जाइथिलु एनो फेरिलु संगे संगे एटी आसी काहा काले खोजु खोजबे कोन जे शांति मोर तो से काली आसीबे जाइछन बाहर को अरे तमर से काली आखरे सिए के शांति सिए मो अरे सिए के बुझै की कोनो नकुनो ए शांति मो गे रास्ता त माने तो गेरस्त अरे से तने कथा कहछु की शांति आपण को सब जना अरे मोते सब कोन जना मो पिला दिन तक भल भाबरे चिन्हिची सतरे हां शांति हो सीए दने कथा कहछु त अच्छा दने केते बेलरु घर हो गलानी नाइ मो शांति हां हां से पक्काली आसीबे नाइ से आज आसी केते बेल से घर हो गलानी तम कथा सतना से चिट्ठी लिखिथिले काली आसीबे बोली ए शांति मु प्रथम आग घर को जाउची तापरे जो कथा हां तू शीघ्र शीघ्र घर को जा
ଚମକି ପଇଲୁ କାହିଁକି? ହିଁ ସାନ୍ତେ ଆସିଛନ୍ତି। ଏଥର ଗଲି ପୁରା 3-5ରୁ ଗଲି ସାନ୍ତେ। ଆରେ ତୁ ଗୋଟେ କାମ କରେ। କଣ? ଟିକେ ଜୋରରେ କବାଟ ବାଡେଇକି ଟିକେ ଡାକେ ଡାକେ ଡାକେ। ହଇକେ ସାନ୍ତେ ଟିକେ ଏ କବାଟଟା କଣ ମୋର ଭଲ ଥିଲା, ଏଇଟା କଣ ପୁରା ମଝିରୁ ଫାଟି ଯାଇଛି। ଏ ମଝିରୁ ଫାଟି ଯାଇଛି। ଆରେ ଦନେ ଭାଙ୍ଗିକି କଣ ଘର ଭିତରେ ପଶି ଯାଇଛି ନା କଣ? ବାଡ଼ିକା ପିଇକି ଆସିକି ତ ଫଟେଇଥିବ, ମୁଁ ଜାଣିଛି ପା। ସେ ବାଡ଼ିକା ଫଟେଇଥିବ, ପିଇକି ଆସିଛି ମାନେ ମତେ ବି ଛେଚିବ। ଭଗବାନ କଣ କରିବି? ସୁମି ଆରେ ଟିକେ ଜୋରରେ କବାଟ ବାଡେଇକି ଟିକେ ଡାକେ। କବାଟ ବାଡ଼େଇବି। କିଏ ବେ? ଆମର ଭଙ୍ଗା କବାଟ ବାଡେଇଲେ ଭାଙ୍ଗିଯିବ ନାଇଁ ଭାଇ? ମୁଁ ଖୋଲିବି ନାଇଁ, ତୁ ଯୁଆଡେ ପଳା ପଳା ପଳା। ନା ମାରି ପକେଇବି କହୁଛି ନା, ଆସ୍କା ଫଟି ପକେଇ ଜୀବନ ମାଟି କରିଦେବେ। ଏଇଟା କେରେ ବଜାରିଆ ପିଲା କିରେ? ମୋ କବାଟ ଖାଲି ବାଡେଇବାକୁ ଥିଲା। ସାନ୍ତେ ବାଡ଼ିକା ଜମା ଫିଟଉନି। ଜମା ହେଲେ କବାଟ ଫିଟଉନି? ମୁଁ ବାଡେଇ ମୋର ଧକ ପେଲିଲାଣି। ଏବେ ତାହେଲେ ତୁ କଣ କରିବୁ? ସାନ୍ତେ ଗୋଟେ କାମ କରୁଛି। ଆରେ କଣ କରିବୁ? ଆଉ ଏତିକି ଲାଖିଛି, ପକେଇ ଦଉଛି, ଗୋଟେ ଭାଙ୍ଗିଯିବ। ତାହେଲେ ଭାଙ୍ଗିକି ପଶିଯିବୁ? ହଁ ତୁ କବାଟ ଭାଙ୍ଗିକି ପଶିଯିବୁ, ରାତିରେ ବାହାରେ ମତେ ମଶା ଖାଇଯିବି। ଆଉ ଗଲେ ବାହାରେ ମୁଁ ଶୋଇବି। ନାଇଁ ନାଇଁ ନାଇଁ, ସେ କବାଟ ଭାଙ୍ଗିକି ପଶିଯା। ଦେଖ କଣ କରୁଛି। ମୋ ଘର ଭିତରକୁ ପଳେଇ ଆଉଛୁ, ତତେ ଦେବି କୁତି। ଆରେ ଆଜ୍ଞା, ଆରେ କଣ ହେଲା? କଣ ମୁହଁ ମାଡିକି ତଳେ ପଡି ଗଲୁ? ମୋ ଘର ଭିତରେ ଗୋଟେ କୁତି ଟିକେ ପଶି ଆଉଥିଲା। ଆରେ ଆଜ୍ଞା, ଆରେ ତୋ ଘର ଭିତରେ ସେ କୁତି ପଶିନି। ଦେଖ ଦେଖ ତ ପଛପଟ ଅଣ୍ଡା ସେ କିଏ ସେ ଠିଆ ହେଇଛି। ଆରେ ଦେଖ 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 ଦେଖ। এইটা কে বে? মা কালি আইলে কে ঘরের ভিতরକୁ? হেই তু কে? ମୋ ଘର ଭିତରେ କାହିଁକି ବସିଛୁ? ଇଆଡ଼େ ବୁଲୁ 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 ବୁଲୁଛୁ ନା ନାଇଁ? ପଛୁଆ ମାରେବି ରହିଛି। ବୁଲୁ ନାଇଁ କଣ? କିଏ ସେ? ମୋ ଘର ଭିତରେ କାହିଁକି? ମୋ ଘର ଭିତରେ କିଏ? भागिले बाबूजी चाहिए देखुजी बाबूजी उठले बुझुजी खाली তুমি মতে চিনি পারুন? মু পাতমরা সেই ডেঙ্কি মাইকি না লম্বা বাল বালি। ମୁଁ ଆଉ କଣ ଯାଇଲି? ମୁଁ କହିଲି ମୋ ଘର ଭିତରେ କିଏ ଭୂତ ଭୂତ ବସି ଯାଇଛି। ଆଉ କଣ? এইটি তোমার পাটি কোন খালি দেশি দেশি গন্ধুছি। ନାଇଁ ଲୋ, ଆସ୍କା ଫଟି ଜୀବନ ମାଟି ଆଉ ଥରେ ପି ଦେଇଛ ନା? ହାପୁକୁ 15, ଗାଣ୍ଡି ମୁଣ୍ଡ ଅନ୍ଧାର, ଫୁଲକୁ 30। ସେ ଟିଡି ଟିଡିଟା কোন? ମାନେ ଗାଣ୍ଡି ଯିବ ଫୁରୁସି। ଇ শালা গুটি কথা বলি যাই। କଣ କଣ ହେଇଛି? এইটি এইটি ইয়াଡେ উଣ୍ଡୁ ନା ଗୋଟେ ଜିନିଷ କରି ଦଉଛି। ହଳା ଗୋଟେ କଣ କରିବ? ହଉ ତୁ କରିଦେ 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 କରିଦେ। ହାଇ ଆମେ ବି ଭୁଲ ଦମର ଅଛେ। ମୋ ଗୋଡ଼ ଧଇଲା ନାଇଁ। ତୁ ବଜାତି ମାଇକି ଆରେ ମତେ କଣ ଭାବିଛି କି?
আরে পকেইছি আজকা ফটে জীবন মাটি করদেবি তোর তু মতে কোন ভাবিଛୁ কি বজাতি মাইকি না শান্ত ମାନଙ୍କର ଲୁଗା ସଫା ନ କରିକି ଏଇ ଟୋକା ସେଇ ବୁଢା ସହିତ ବୁଲୁଛୁ ହଁ ଏ ମଉସା ସହିତ ତୁ ବୁଲୁଛୁ କୋଟଗଡ଼ ପାର୍କ ତତେ ଲଜ୍ଜା ନାହିଁ ଟିକେ କହିଲେ କୋଉ ମଉସା ସହିତ ବୁଲୁଛି ହେଇ ମାଇକି ସହିତ ହେଇଠି ହେଇଠି ମଉସା ପରା ଏ ମଉସା ସହିତ ମୁଁ ବୁଲୁଛି ହଁ ଏ ମଉସାର ଯୋଡେ ଦାନ୍ତ ନାହିଁ ମୁଁ ଆ ସହିତ ବୁଲିବି ଏ ଦାନ୍ତ ନଥିଲେ କଣ ହବ ହେ କାମ କରୁଛି ଭଲ ହଁ ମିଶିଲି ଭଲ ମତେ କଣ ବାଡେଇଲ ଆଗ କଣ ପାଇଁ ବାଡେଇଲି ଏଇ ମଉସା ସହିତ ଫିଲ୍ମ ହଲ ଦେଖିଯିବୁ ମାଉସୀର ଲୁଗା ସଫା କିଛି ହବ ନାହିଁ ଏଇଟା କଣ ଭଲ କାମ ହଉଛି କୋଉ ମାଉସୀର କରିବି ହେଇ ମାଉସୀ ହଳଦିଆ ମାଉସୀର କୋଉ ମାଉସୀ ଇଆଡ ନା ଇଆଡ ନା ତୋର ଲୁଗା ସଫା ହଉଛି ହଉଛି କିଛି କହିଲା ନା ତତେ ଭୟ এইটা সফা করিଥିଲି ତତେ ଭୟ କରିକି କିଛି ସଫା କରିନି ସେଇଟା ସଫା କରିଛି କିଛି କଥା ନାହିଁ ସଫା କରିଛୁ ହଉ ଠିକ ଅଛି ତୁ ସଫା କରିଛୁ ଏବେ ଲୁଗା ଧ ଯା ତୋଠୁକୁ ଯା ସଫା କରିବୁ ଯା এইটা ମୁଁ ନା ରାତି ପାଖେଇ ଆଇଲାଣି ଯା ସଫା କରିକି ଆସୁ ଯା এইটা ଏବେ ମୁଁ ସଫା କରିବି ହଁ ନାଇଁ ମୁଁ କରିବି କଣ ତୁ କରିବୁ ନା ମୁଁ କରିବି ତମେ କରିବ ନା ମୁଁ କରିବି ନା ତୁ କରିବୁ ତମେ କରିବ ତୁ କରିବୁ ତାହେଲେ ବାଡଉଥିଲା କୋ ପାଇଁ ତୁ କରିବୁ କରିବୁ ମୁଁ ଜମା କରିବିନି ତୁ କରିବୁ ମୁଁ ଜମା କରିବିନି ତୁ କରିବୁ ଅଳ୍ପ କରିବୁ ମୁଁ ଜମା କରିବିନି କଣ ଏଇଟା ମାନିବ ନାହିଁ ଆରେ ଶୁଣିଲ ଯୋ ଚାରି ନାରୀ କିମ୍ପା ଗଲୁ ବାପ ଘରକୁ ଚାଲି ରଜ ପିଲୋ ଆଲୋ ରଜ ପିଲୋ ଖାଇ ପଦେ ମତେ ହନୁମାନ ଭଳିଆ ଉଡ଼ିକି ବାଡ଼ି ମାଙ୍କଡ ଭଳିଆ ଡେଉଁଛି ଏଇ ଜାଗା ଜାଗା ଜାଣୁନ ତେଣୁ ତେଣୁ କିଛି ଜାଣୁନ ତୁ ମତେ ମାଙ୍କଡ କହୁଛୁ ବଜାତି ମାନେ ବୁଲି ବୁଲି ବାଡେଇଲି ସ୍ପାଇଡର ମ୍ୟାନ ଭଳିଆ ବୁଲି ବୁଲି ମତେ କଣ ଭାବିଛୁ ତୁ ଘରେ ଶାନ୍ତ ମାନଙ୍କୁ ଗାଳି କରୁଛି ତୁ କଣ ଭାବିଛୁ କି ମତେ ବାଡ଼ିକା ତୁ ଦେଶୀ ପିକି ଆସିକି ବାଡ଼ିବୁ ମୁଁ ଛାଡ଼ିଦେବି ତୁ କଣଟା କରିବୁ ହେ ମଉସା ଏଇ ମତେ ସାଲି ମାଇକିନା ଗୋଟେ ମାଇକିନା ହବନି ମତେ ପୁଣି ହାରକାନି ଆରେ এইটা কে দেলা এইটা কোন জানিଛୁ মুন্ডাস্ত্র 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 হ্যাঁ হম তো মুন্ডাস্ত্র কেমিতি মুন্ডা হে ଦେଖିବୁ হ্যাঁ ଦେଖିବୁ দেখি ତାହେଲେ ଦେଖେ ଆରେ ବାପା ଘର ଗଲେ ଝିଅ ତ ଚାରିକି ପରି ହୋଇଲେ କୁହ ରଜ କରେ ମୋର ଜଣୁ ଅଛି ପୁରା ଦେହ ମାଇକିନା କୋ ଗୋଡ ଧରୁଥିଲା ନା ଲୁଙ୍ଗି ଫିଟଉଥିଲୁ ଭାଇ ଭାଇ ମୋ ଲୁଙ୍ଗି ଦେ ଓ ନା ବଦାତି ମାଇକିନା ଲୁଙ୍ଗି ଦେ ମୋ ଇଜ୍ଜତ ଶେଷ କଲା ନା
मते पका से हियारे पका छलानी पछे टिके फोटो देखा जाऊ साहू भाउज भलिया मु पूरा एकाथरे नंबई देबे नै टिके गोटे रखिबी हे या आइला नै अरे रे छोड़ा बजाती माइकी नाई ना फिटे जाई थांदा कोन खोला रे मुआ को छाड़ीबी हां भले देखा नहीं हां बढ़िया देखा दियो कुटी देबी साहू बाउजर घर रखिला न भलिया आउ ताकू रखिबी नाही ताकू पूरा फटेई मारी देबी बजाती माइकी ना बाहागर केते वर्ष हला अरे बजाती आंटी ना हमर 6 वर्ष हला 6 वर्ष हला ना 6 वर्ष अधे 6 वर्ष साढ़े अधे हाँ हे गोटे पेटे अछि कोन हेटा हला बजाती माइकी ना तो बो खंडिए लुगा कोन गामुछा खंडिए कि चड़ी गोटे जाईची सब भूल मोर काहकु देन मते कि तते मते देइची हे मत तमको बा दित्या औषध जोड़ा देतला हेडा भीतर पिंधिछ एइदा हां हां हे एइदा भीतर कथा के जानुची भीतर कथा के जाननती सत कथा कह एमिजा चिकिमिका साड़ी अलंकार कोठु पाइलु सत कथा कहिबु तू पक्का बछे जदि मु हेइते बुली बाड़ेबिनी मते कहथरा दनै सेठी मु के काहकु बाड़ोची देखिबा हां एठी याडी टिके उंटु न एठी ठिया हैछ सुनिबा एटा के देइची के जाईची ताले सुन ए मोहर धर्म भाई जाईथिले टाटा नगर से अजकर चढ़ी आनी ती मोहर पड़ीगला सही तो हो थारु मोह प्रसाद पाई रज किलो कालो रज किलो तारी देई छी छड़ा शाली माइकी ना आम राज्य रे हेमिति भूल भाले किछि हो नै छड़ा माइकी ना गोटे टोका को को धरि की बुलिबो बूढ़ा को धरि की बुलुछ हैं तते लज्जा लागु नहीं ए छतरी ए बजारी तते जा मो पाटी टटके पोड़ा म रोइतला घुसम गो के राटवा पोड़ा मुहाटी छड़ा मु को टिके गाई कोथले से मोठ जबरदस्त गाई को हेलो बजाती माइकी ना आम अयोध्या राज्य रे टिके रो धक पेलुचे धक दर पेलु मोर त पेलु नहीं तोर पेलु ए तमे जानि पानो तमे अंटीरा मु माईटा तू माई हां तू माई नुह तोर मुहटा हाउची माई पेटुटा किंतु निया ताकू कहंती माई किनिया बुझी पाइलु आम अयोध्या राज्य रे सेमिति भूल भाल किछि मौछा हाउची के देखिछ के धर्म भाई करी के जार देखिछ देखिनो ए बजाती माई किना हे मौछा को नै कि जाउची सिनेमा हाले पनि कोटगडा पार्क नहीं नहीं एबे मु दोचारी हे गली तू दचारी कोन नहीं नहीं मु दोचारी हे गली तू बजारी छत तू बजरा छतरा मु छतरा हां आम राज्य कोठी मु छतरा काम करथिले कोन कह किछि होउनी किछि हैनी नहीं तू सिना करिनो हां तम राज्य रे किछि होउनी किछि हौ नै किछि होउनी किछि जमारु हौ नै अरे हम राज्य को हो किछि सब सुस्त अरे पोड़ा मुहाटी ए गाड़ी करना बापा गाड़ी करबिन गाड़ी करना अरे गुसुरी मुहाटी ए हला गाड़ी करछ फेरे एटा चलिबनी नाही अरे थोबड़ा मुहाटी मो बापर 4 दिन पळे नै दोचारी हे गली नै दोचारी हे गली तम अयोध्यापुर रे किछि होउनी नै किछि होउनी सुनिबु कहूची सेठी जाग कोनते होती
ଶୁଣିବୁ କଣଟେ ତାହେଲେ ଶୁଣେ ଏ ରାମ ଭାଣିଜା କୁରା ବଣ ନେଲା 14 ମାସ ସେ ବନେ ରଜ କରେ ସୀତା ଚାରି କି ପାନ ରାଜା ହେଲେ ତାକୁ ନାହିଁ ଦିଲଜା ରଜ କିଲୋ ଆଲୋ ରଜ କିଲୋ ଖାଇଛି ଦୋଚାରି ଭାରି କଥାରେ ନାହିଁ ବଡ ଲୋକକୁ ଉତ୍ତର ନାହିଁ କି ସ୍ୱର୍ଗ କଲେ ଶୁଣି ନାହିଁ ଶଳା ଶାଲି ମାଇକିନା ରାମଚନ୍ଦ୍ର ସହିତ ମତେ ତୁଳନା କରୁଛୁ କାଇଁ ରାମଚନ୍ଦ୍ର କାଇଁ ରାମିଆ ଭଣ୍ଡାରୀ ଆରେ ଆମେ ହଉଛୁ ଖୋଦ ମର୍ଦ ଲୋକ ସେ ମାଇଚାଟା ତାର ନିଶ ହେଇଛି ଦେଖିଛୁ ଦେଖିଛୁ ମାଇତେ ବୋଲି ରାଜା ତମେ ଅଣ୍ଟିରା ବୋଲି ଏଠି ମାଜୁଛ କଣ ମାଜୁଛି କିଛି କରୁନାହିଁ ମୁଁ ରାମ ତ ହଟଇ ରାଜା ରାଜା ହେଲେ ତାକୁ ନାହିଁ ଦିଲଜା ରଜ କିଲୋ ଆଲୋ ରଜ କିଲୋ ଖାଇଛି ଦୋଚାରି ଭାରି ତାଙ୍କୁ ଭରସି କହନ୍ତି ନାହିଁ ରଜ କିଲୋ ଆଲୋ ରଜ କିଲୋ ବାପା ପଲେ ଧରିବୁ କୁ ଦଣ୍ଡ ନାଚ ମାଡ଼ ଦେବି ଦଣ୍ଡ ନାଚ ଶିଖିଛୁ ଦଣ୍ଡ ନାଚ ମାଡ଼ ଜାଣିଛୁ ଧ କିଛି ମୋ ମୁଣ୍ଡ ରଗାନି ମୁଣ୍ଡ ରଗେଇଲେ ଦଣ୍ଡ ନାଚ ଦାସକାଠିଆ ପାଲା ଆଗ ସବୁ ଠିଆ କରିଦେବି ଦଣ୍ଡ ନାଚ ମାର ଦବ ଆଜ୍ଞା ଆରେ ଟିକେ ହଉ କଣ ହବ ଆମେ ମାଡ଼ ଗୋଡ଼ ହେଇକି ମଲୁଣି ତମେ ହଉ ଆରେ ନାଇଁ ଟିକେ ଦଣ୍ଡ ନାଚ ଟିକେ ହଉ କିଛି ହବ କିଛି ହବ ନାହିଁ ମାଇକିନା ଯଦି ନ ଯିବ ମୁଁ ମାଡ଼ ଦେବି ଧରିକି ଯା ଯା କଣ ଦେଖେଇବି ଦଣ୍ଡ ନାଚ ତୁ ଯିବୁ କି ଯିବୁ ନାହିଁ ତମେ ଜାଣିଛ ତୁ ଯିବୁ କି ଯିବୁ ନାହିଁ ଯାଉଛି ଯା ଶଳା ମାଡ଼କୁ ମହାଦେବ ଭୟ ଦଣ୍ଡ ନାଚ ଦେଖିବ ଆରେ ଏଇ ଶଳା ତୁ ଯାଇନୁ ସେ ବାଡ଼ିଟା ଦଉନ କାଚିବି ନେ ଯା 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 କଣ ପକେଇଦେଲୁ ଏଇଠି ଦଣ୍ଡରେ କେମିତି କାଳି ନାଚ ଦେଖିଛ କାଳି ନାଚ ହଁ ଟିଙ୍କା ଟିଙ୍କା ଠିଙ୍କା ଠିଙ୍କା ହଁ ଦେଖିଛି ଦେଖିଛଟି ହଁ ଏବେ ଦେଖିବ କଣ ତୁ କାଳି ବାହାରିବୁ କାଳି ଗୀତ ଜାଣିଛୁ ତମେ ମତେ କଣ ଦେଖେଇବ ବୋଲି କହୁଥିଲ ଦଣ୍ଡ ନାଚ ମୁଁ ବି ଟିକେ ଦେଖେଇବି ତୁ ଦଣ୍ଡ ଦେଖେଇବୁ ହଁ ହଁ ତୁ ଦେଖା ଦଣ୍ଡ ମୁଁ ଦଣ୍ଡ ବାହାର କରିବି ଆଉ କଣ। ହେଇଟି ଦେଖିବ ହଁ ତୁ ଦେଖା ତୋର ଦେଖାଇବା ଶକ୍ତି ଅଛି ଯଦି ସାହୁ ବାଉଜ ଭଳିଆ ମେଲେଇକି ତୁ ଖୋଲିକି ଦେଖାଇ ଦେ ମୁଦିବାକୁ ଅଛି ବାଡେ ବି କଷିକି କମେଣ୍ଟ ଫୁଲ ନାଚି ଦେବି ପିଟିକି ତାହେଲେ ଦେଖ ଚିରା ଛତରା ହୋଇଲୁ ବାତରା ବୁଦ୍ଧି ସୁଧି ତୋର ନାହିଁ ଆରେ ଖତ ଗଦା ଠାରେ ଜନ୍ମ ତୋହର ଆରେ ସେ ଖତ ଗଦା ଠାରେ ଜନ୍ମ ତୋହର ଏ ଦେଖାଉ କେତେ ବଢାଇ ରେ ନିଜ ଘର ମୋ ବଢା ତୋର ସତ ପୁରୁଷ ଜହରରେ আরে বজাতি মাইকিয়া দণ্ডনাচ দেখিছিলে এবে উদণ্ডা দেখে আলো
আলো সবা খাই বুলু সাহি সাই মুহকু নাহি শরম আলো সবা খাই বুলু সাহি সাই মুহকু নাহি শরম আলো লোড়া বিড়া পরি মরি দেবি ততে পাটি করনা সাহু বাহুচ ভলিয়া দেখে কি দেখা তু দেখা মু বাড়ুছি আলো সবা খাই বুলু সাই সাই মুহকু নাহি শরম আলো লোড়া বিড়া পরি মরি দেবি ততে আলো দেখাউ কেতে গরম লো রঙ্গি উতক পাড়ি তোর পের তো কুদাউ গালি লো রঙ্গি জন্ম হইলু যে পেটি নাকি দান্তুরি আলো ওয়াস রাতিরে জন্ম হইলু যে পেটি নাকি দান্তুরি আলো বিবাহ হেবা পাই আসি কেতে বড় বিবাহ হেবা পাই আসি কেতে বড় দান্ডরু গলে লো ফেরিলে ফুটা উচক পাড়ি তোর খড়িটা ঘুষুর করিল ফুটা ମାଡ଼କୁ ମହାଦେବ ଭୟ ତା ଦଣ୍ଡ ନାଚ ମୋ ଆଗରେ ଦେଖାଉଥିଲା ମାରିକି 33 ଖୋଲେଇକି ମତେ ଜନେଇ କ'ଣ ଭାବିଛି କି ଯାଇ ହଁ ତୁ ଯାଇନ କେଡ଼େ ମାଡ଼ ଖାଇଟେ ମୁଁ ଜାଣିପାରୁନାହିଁ ଏତେ ମାଡ଼ ଖାଇଲା ପରେ ତୋ ଦେହଟା କେମିତି ଅଛି ହଁ କାଟୁଛି ମୁଁ ଗଲେ ଘରେ ମାଲିସ କରିଦେବି ତୁ ଯା ଗୋଡ଼ ବି ବିନ୍ଧୁଛି ଗୋଡ଼ ବି ଚେପି ଦେବି ତୁ ଯାହା କହିବୁ ମୁଁ ସେୟା କରି ତୁ ଯା ଯାହା କହିବି କରିବ ହଁ ତୁ ଯାହା କହିବୁ ସେୟା ଏଇଠି ତମେ ପା ଚିଠିରେ ଗୋଟେ କ'ଣ ଲେଖିଥିଲ ହେଇଟା କ'ଣ କରୁଛ ଭଙ୍ଗା ଲୁହା ଟିଣ ବେପାର କରୁଛି ନାଇଁ ମୁଁ ସେଇଟା ଦିନ ବେଳିଆ ବେଳିଆ କ'ଣ ସୁନା ସଂକୀର୍ତ୍ତନ ପାଲା ସେ ପାରା ନା କ'ଣ ଗୋଟେ କରୁଛ କ'ଣ ପାରା ସାରା ପାଲା ବେଇ ପାଲା ଯେ ମୁଁ ତ ପାଳିଆ ଯାହା କିଛି ମନ ଅଛି ସବୁ ଗାଳି ଦେବି ଗାଳିବି କେମିତି ପାଳିଆ ନଥିଲେ କେମିତି ଗାଳିବେ ତୁ ପାଳିଆ ହଉନୁ ନାଇଁ ମୁଁ ତୁ ଟିକେ ବାଡ଼ା ନାଇଁ ହଉ ମୁଁ ଦେଖିବି ତୁ ଦେଖିବୁ ପାଳିଆ କିଏ ପାଳିଆ ଏଠି ବସିବି ହଁ ସାରେ ପାଳିଆ হবে ଆଉ କ'ଣ କିଛି କଥା ନାହିଁ ଶଳା ଏଇଟାକୁ ଚାମର କରିଦେବି ନା କ'ଣ ହଉ ଏଇଟା ଚାମର ହବ ଆଉ କ'ଣ ଲକ୍ଷ୍ୟ ଦେବେ ମୋର ବିଦଗ୍ଧ ଛୋଟା ମଣ୍ଡଳୀ ଗାୟକ କୁଳମଣି ସେଠୀ और ଦନେଇ ସେଠୀ ଗାଇବାକୁ ଯାଉଛନ୍ତି ଏକ ଭଜନ ଆଣ୍ଡ ଜଣାଣ ଇଂଲିଶ ଭିତରେ ବାଡ଼େଇ ଦେଉଛି ନା ଭଜନ ଖାଲି ଭଜନ ତାପରେ ପରେ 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 ଯାହା ହେଲା ହେଲା ଛାନ୍ଦକୁ ଛାନ୍ଦ ଚମ୍ପୁକୁ ଚମ୍ପୁ ଯାହା କହିବେ ଆପଣ କରିବା ଛାନ୍ଦ ଚମ୍ପୁ ଯାହା କହିବେ ଆପଣ କରିବା ତାହେଲେ ଯିବା ଗାୟକ ଏଇ ଏମିତି ପିନ୍ଧନ୍ତି କେମିତି ଆଉ ଏମିତି କ'ଣ ମଦୁଆଙ୍କ ଭଳିଆ ପିନ୍ଧନ୍ତି କେମିତି ଗୋଟେ ପିନ୍ଧନ୍ତି ପିନ୍ଧୁନ ନାଇଁ ଏଇଟା ଚଳିବ ଏମିତି କେମିତି ଗୋଟେ ବେକରେ ବାନ୍ଧିକି ନାଇଁ ଏଇଟା ମାଇକିନା ଭଳିଆ ହେଇଯାଉଛି ମୁଁ ଏବେ କରୁଛୁ ତୁ ଖାଲି ଦେଖେ ଦେଖେ ଚାମର ଖସେଇ ଦେଲି ହାନିରା ଲାଗିଛି ରେ ନୀଳା ଜଳରେ ଘର ଜୁଛି ବଡ଼ ଦାଣ୍ଡ ଘର ଜୁଛି ବଡ଼ ଦାଣ୍ଡ ଘର ଜୁଛି ବଡ଼ ଦାଣ୍ଡ এই ভক্ত মেଳରେ ନୀଳା ଲାଗିଛି দিন বন্ধু নবা জলা ধর তাহি ভঞ্জন বালা করুণা সাগর
କେମିତି ଗୋଟେ ବାଡି ଦଉଛ ଓହୋ ଏ ଛାଟା ଛାଟି କଥା କହୁଛୁ ଓହୋ ଛାଟା ଛାଟି ମୁଁ କରିପାରିବି ନାହିଁ ଭାବେ ଦିନେ ବୃନ୍ଦାବନେ ଚରାଇଲ ଗାଈ এইটা ছাটাটা বা ହେଲେ କୁ ନୁହଁ ଭାବେ ଦିନେ ବୃନ୍ଦାବନେ ଚରେଇଲ ଗାଈ କହିଲା ଆସି ରହିବ ତୁ କିଛି ଜାଣିପାରୁନୁ ଛାନ୍ଦ ଚୌପଦୀ ଓଡ଼ିଶୀ ସବୁ ଶେଷ କରିଦେଇଛୁ ତମର ସେ ଟିକେ ଚାନ୍ଦ ଦେଖାଉନ ମଉସା ଛାନ୍ଦ ଦେଖିବ ଛାନ୍ଦ ପଦିଏ ହଁ କଲେ କରିବି ନହେଲେ ନାହିଁ ଛାନ୍ଦ ହଉ ମାଡ଼ି ଚାଲିବି ଆମର ହଉଛନ୍ତି ସମ୍ରାଟ କିଏ ଅଭିମନ୍ୟୁ ସାମନ୍ତ ସିଂହାର ତାଙ୍କର ପଦିଏ ଲେଖା କଣ ଲେଖିଲେ ଧୀରେ ଘେ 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 নহকান নরে কৃষ্ণ বিরমিত ধীরে ঘে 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 তিন থর ঘে আথরে ঘে তাথরে ঘে নহকান নরে কৃষ্ণ বিরমিত ধীরে ঘে ପାଲା କହିଲି ପାଲା କଲି ସଂକୀର୍ତ୍ତନ କହିଲି ସଂକୀର୍ତ୍ତନ କଲି ଶଳା ସବୁ ଛାନ୍ଦ ଏଇଟା ପୁରା ଛାନ୍ଦ ଏଇଠି ତମେ ଚାନ୍ଦ ଦେଖାଉଥିଲ ନା ମୋ ବାପାକୁ ଗାଳି କରୁଥିଲ ଏଇଟା ଛାନ୍ଦ ଗଲା ଆଉ କିଛି ନାହିଁ ତୁ ସଜରେ ଯା ଘରକୁ ଏଇଠି ମୋ ଗୋଡଟା କାଟୁଛି କଣ ଗୋଡ କାଟୁଛି ହେ ତତେ କହିଲି ଗୋଡ ଫୋଡ ଯାହା କାଟୁଛି ସବୁ ମାଲିସ କରିବି ତୁ ଚାଲେ ଆଉ କୋଉଟା ନୃସିଂହଚରଣ ହତା ଖଳା ଆଜି କ'ଣ ସବୁ ଶେଷ କରିଦେବି ନା କ'ଣ ସବୁ ମଲ୍ଲିରେ ଆଜି ଆଜି କ'ଣ ଓଡ଼ିଶୀ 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 ଗଲା ମାଇକିନା ଓଡ଼ିଶୀ ଗାଇବି ଓଡ଼ିଶୀ ଓଡ଼ିଶୀ ଚମ୍ପକ ମର ନା ହଉ ଆମର ଖୋର୍ଦ୍ଧା ଜିଲ୍ଲାର କବି ହେଉଛନ୍ତି ବାଙ୍କା ଦାସ କିଏ ହେଉଛନ୍ତି ବାଙ୍କା ଦାସ ଗୋଳ ଭାଇ ଆପଣ ଜାଣିଛନ୍ତି ବାଙ୍କା ଦାସ ତାଙ୍କର ଗୋଟିଏ ଲେଖା ହଁ ହଁ ତାଙ୍କର ସବୁ ଓଡ଼ିଶୀରେ ଲେଖା ତାଙ୍କର ଗୋଟିଏ ଲେଖା କ'ଣ ଲେଖିଲେ ଯୋଉ ପେଣ୍ଡାଲରେ ବାଙ୍କା ନାହିଁ ସେଇ ପେଣ୍ଡାଲରେ ଖାଲି ଫାଙ୍କା ବୁଝିପାରିଲେ ଚମ୍ପକ ବରଣାରେ ବରଣାରେ ଚମ୍ପକ ବରଣାରେ କେଡ଼େ ଯାଉଛୁ ଚାଲି ଚମ୍ପକ କରି ଗଲା କରି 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 ତିନି ଥର କରି ଚାରି ଥର କରି ଯେତେ ଥର ପାରୁଛୁ ସେତେ ଥର କରି କିମ୍ପା ଯାଉଛୁ ଚାଲି শান্তি করে জগন্নাথ মঙ্গল করিবে আয়ুর্বিধান যশ বিধান জন্দা ভয় অগ্নি ভয় পিম্পুড়ি ভয় জগ ভয়রু মুক্তি করিবে
तोर तो हुड़ाहुड़ी हो ना कहीं पकाऊ हला माइकिना तोर हुड़ाहुड़ी आउ जाई शिखी हुड़ाहुड़ी सजरे झ तू जहाँ कहलु ओडिसी छांद चंपू ओडी सब गाइली दंड नाच सब कले तू सजरे ध मते मारिबु लागिलानी आमे माड़ा गोड़ हेकी मरुछंती बेले देख सेमे शांत माने केमिति किरी किरी हेकी हसछंती तम घरे सेमिति माड़ा गोड़ हेले जदि पड़िया हेकी न हसिबी ताले मो ना कदनी सेठी सजरे जा लोक हसा करना जा हला हला माड़ा गोड़ हेकी मले ए माने खाली फायदा पाउछंती आ किछि नाही तू सजरे जा आसा काखेबु नहीं मत काखेबो ऑटो को ड्राइवर नहीं ना ऑटो को हाइबा ना तू हाइबा मु ऑटो नहीं एरा हबो नहीं तू सजरे ध मु जिबा आवटे आ कोन बाबू पूरा फसी जाईची आवटे मली आजी तो ଆଉ କଣ ହବ ତମେ इयाडे कोन कले हबो इयाडे पूरा गियर पड़िबो तमे किछि जानि बन अरे अरे सुमिरे तोरा बुधा सुधा है कि घर घर हारी हारी आउ संग नहीं एई गोटा को गीत रे हमें पळेबो आ उडे गीत गाइबो चाली चाली पळेबो हां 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 शून्य मंदिरे बिहार